ຂຶ້ນມາຖຽງເທິງພີ່ນ້ອງ ມານັ່ງຫຼິ້ນຊຸມແຊວກັນຢູ່ເທິງພີ່ນ້ອງ. ຂີ່ລົດມາເພາະວ່າຕົກໄຮ່ນາພີ່ນ້ອງເອີຍ ປຽກເບິດຂາ ລົດຈະເຫຼືອກເບກບໍ່ມີ. ທາງພີ້ກຳລັງຊຸມແຊວກັນຢູ່ພີ່ນ້ອງ. ເອີ ມາລຸ້ນຫວຍກັນຈ້າ. ອັນນີ້ບໍ່ສະຖານທີ່ ສະຖານທີ່ລຸ້ນຫວຍບໍ່ມື້ນີ້? ມື້ນີ້ວັນລວຍ. ມາເດີຈ້າ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ປີ້ງເປັດ ປີ້ງເປັດ. ຕຳໝາກຫຸ່ງ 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 ກິນແລ້ວເບິດແລ້ວໃຜກະ. ອີ່ມແລ້ວ ເທີບໍ່ລົງມາຈັກເທື່ອ. ຖ້າແຕ່ເຈົ້ານັ້ນແຫຼະ ຈັກນີ້ອະ. ຖ້າຂ້ອຍແນ່ໆເນາະ ຂ້ອຍຍາກລູກ ສອງໝູ່ໃດ ບອກຊ້າເຮີ້ຍ. ອັນນັ້ນໝູ່ແລກ ອັນນີ້ໝູ່ທີສອງ. ໂອ້ຍ ບອກຊ້າ ຍັງເຮົາແຊັດບອກຕັ້ງແຕ່ເຮົາລົງມາພຸ້ນ ຕັ້ງແຕ່ເຮົາບໍ່ທັນໄດ້ຕຳ ເພິ່ນບໍ່ອ່ານ. ໂອ້ຍ ອ່ານແລ້ວໄດ໋. ໂອ້ຍ ລູກຫາກະຕື່ນມື້ກີ້ນີ້ ເກືອໝູແລ້ວ. ເໝາະນາງອັນນີ້ ເຈ້ສີ. ໂອ້ຍ ຕາກະບາບເດ້ເນາະ ເໝາະນາງ ມາແຕ່ລະມື້ຄືບໍ່ເຫັນນອນ. ສົງໄສຜົວຈັດໜັກມື້ຄືນນີ້ ຜົວຊ້ຳເຊົາ ຜົວຈັດໜັກແລ້ວກໍຊ້ຳເຊົາໃຫ້ພ້ອມ. ເອີຍ ນອນຫຼັບຝັນດີເລີຍບາດນີ້. ຊ້ຳເຊົາໂດນຕີນນະຄະ ບໍ່ໄດ້ໂດນໂພຍນະຄະ. ຊ້ຳດຸໆມັນກໍຕາຍ. ຈັດດຸໆເລີຍອ້າຍ ຕາຍແລ້ວເອົາສົມບັດມັນ ອີເຖົ້ານີ້. ກໍບອກຫຼາຍເທື່ອແລ້ວ ຊິເປັນເຈົ້າພາບເຂົ້າຕົ້ມ. ມີສ່ຽວກໍໄດ້ ມີສ່ຽວກໍຊິເປັນເຈົ້າພາບເຂົ້າຕົ້ມ. ເວົ້າໄປ ເວົ້າໄປເວົ້າມາ ບໍ່ແລ້ວມັນບໍ່ໄດ້ຊິເປັນເຈົ້າພາບເຂົ້າຕົ້ມ. ເຫັນວ່າອີເຖົ້າ ອີເຖົ້ານາງຫຍາບໄດ້ບໍ່? ຢູ່ດ້ວຍກັນມາ 2-3 ປີ ມັນຍັງໄມ່ໄອສັກແອກເລີຍບໍ່? ໂອ້ຍ ນາງມາປະເດີມ ປະດົງປະເດີມ. ໂທລະສັບໃຜວະ? ສະພາບໃໝ່ນະຄະ. ວ້າ ເຈ້ຈຽບ ທຸບຖິ້ມນີ້ກໍບໍ່ໄດ້ຜິດຫົວໃຜນີ້ ໂທລະສັບນີ້ນະຄະ. ບໍ່ໄດ້ງາມຈັກດີ. ໂອ້ຍ ຈັ່ງໃດຈະກ້າຊື້ໃຫ້ແນວນີ້ກໍໄດ້. ປອດ ໂອ້ຍ ເວົ້າຄືອິດສານະ. ໂອ້ຍ ເວົ້າຄືອິດສານະສາວ ໃຫ້ສາວຂ້ອຍໄດ້ແດ່. ອິດສາກູທາງອອກ. ຊື້ໃຫ້ລາວໜ້ອຍເຄື່ອງໂພດ ລາວຕ້ອງສາມສີ່ເຄື່ອງ ລາວຖ່າຍຄລິບດຸ. ຕໍ່ໄປກໍໄອໂຟນ ບໍ່ເປັນກໍຊິຮຽນເອົາ. ອຳມາລາກໍຢາກໄດ້ໄອໂຟນ 15 17 ມັນອອກ 17 ດຽວນີ້ 17 17 ໄອໂຟນ 17 ດຽວນີ້. ເອົາໃໝ່ລ່າສຸດ ເອົາບັງໂຟນໄປກ່ອນຊ່ວງນີ້. ຢາກເວົ້າໄປໄດ້ໄໝເສຍສີ ເອື້ອຍອ້າຍເອີຍ ເກັບເງິນໄວ້ເດີ 18. ອໍ ອຳມາລາບໍ່ເອົາ 17 ນະ. ອໍ ຢ້ານແບບເຮົາຊ່ວຍລວຍໆມາກເນາະ ລະດັບເຮົາມັນຕ້ອງ 18 ສັ່ງພິເສດ. ເພິ່ນຢາກໄດ້ສີສົ້ມບໍ່? ສີກາເຟຂອງອັນ ສີຊາໄທເນາະ ຂອງ ສີຊາໄທ ສີສົ້ມ ສີຊາໄທ ສີຊາໄທ. ປະໂທ້ ໂທລະສັບ ງາມອີ່ຫຼີ. ໂທລະສັບກໍໄດ້ຫ້າຫົກໝື່ນ ໄອໂຟນກໍໄດ້ 60,000 ຍັງຫຼາຍໂຕນະ. ມັນຈັ່ງດຽວເຫັນໄກ່ 89,000 ໂຕອັນໂຕສູງສຸດນະ 2,000 ນະບໍ່? ເອີ 2,000 ນະ. ໂອ້ຍ 1,100 ກໍເອົາໃຫ້ມັນລອດກ່ອນເຮົາ. 60,000 ປາຍ. ແຕ່ຫຍັງກໍແຕ່ 200 ກວ່າຍັງເກືອບ 50,000 ເລີຍ ພໍແຮງແລ້ວ. ຊື້ນາເອົາໄດ້ເປັນທົ່ງພຸ້ນ ຄັນວ່າ 80,000. ຕອນນີ້ຫາເງິນພັນກ່ອນ. 1,000 ກີບບໍ່? ພັນກໍຝາກເງິນຮ້ອຍກ່ອນ. ແພງ ຊື້ນາ ບໍ່ມີປັນຍາຊື້ດອກຈ້າ ເນາະ. ແຕ່ຂະໜາດໃຊ້ຢູ່ນີ້ຍັງເຄື່ອງພັນກວ່າບາດໜຶ່ງຄ່ະ ບໍ່ມີຮອດຊື້. ໂອ້ຍ ໃຊ້ຫຍັງກໍໃຊ້ໄປ ບໍ່ໄດ້ຖ່າຍຄລິບ. ລຽວມີບໍ່? ບໍ່ ເວົ້າເລື່ອງໂທລະສັບນີ້ກໍພີ່ນ້ອງ ມັນແພງກໍແມ່ນຢູ່ ແຕ່ມັນຄຸ້ມເດ້. ໄອໂຟນນີ້ມັນ ຖ່າຍຄລິບຕ້ອງເບິ່ງນາງໂປ້ອີພາກ. ແມ່ເຖົ້າອຳມາລານະ ໃສ່ແນວດີແນ່ນອນ ເບິ່ງຜູ້ຊາຍຊັກເປົ້າໃສ່. ໂອ້ຍ ກິນເຂົ້າບໍ່ແຊບລະ ຂ້ອຍມາກິນເຂົ້ານຳຫຼັງ. ໂອ້ ແມ່ອຳມາລານັ້ນ ຄິດກ່ອນເດີພີ່ນ້ອງ. ນີ້ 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 ບໍ ເບິ່ງນຳກັນ. ກໍຊິຮູ້ອີຊີມເປັນຄົນລົບຂໍ້ມູນເລີຍ. ເອີ ເຈຊີເຂົາໄປເບິ່ງຂໍ້ມູນຍາມໃດລະພໍ້ແຕ່ອັນນີ້ບໍ? ແຕ່ໂຄຍໂພດ. ບໍ່ ໄດ້ເປັນຕາເອົານະເຈສີນະ ກໍຍັງມັນຊິມາລົບຂໍ້ມູນກູແຮງກວ່າຫັ້ນ ສະຫຼຸບແລ້ວເຈ້ຈຽບມານອນນຳແມ່ເຖົ້າອຳມາລານີ້ກໍຄືພາກັນມາຊຸມນຸມເບິ່ງໜັງນີ້ແຫຼະ ກາງຄ່ຳກາງຄືນບໍ່ໄດ້ນອນເນາະ. ບໍ່ແລ້ວຄຳຖາມວ່າເຈ້ຈຽບບໍ່? ເອີ ຄືນໄປຄືນມັນ ຈັ່ງໃດກໍເຮີ້ຍ ຕົວນີ້ຄັກບໍ່ເຮີ້ຍ ຕົວນີ້ຄັກບໍ່ເຮີ້ຍເນາະ. ລາວເວົ້າໃຫ້ລາວວ່າມັນນອນ ຕັ້ງແຕ່ເພິ່ນເອີ້ນລາວມາ ບໍ່ຢາກໃຫ້ລາວເມືອ. ນີ້ແຫຼະພີ່ນ້ອງ ຜີປາສາດແຕກຂອງແທ້. ເອົາ ຜູ້ກິນບໍ່? ກູເບິ່ງຄົນດຽວບໍ່ມ່ວນ. ຍັງ ຍັງ ຍັງອີ່ມ ອີ່ມຈຸເຈົ້າຫົວຢູ່ນີ້. ອັນນີ້ຄັກ ເຈົ້ານະນອນບໍ່ຫຼັບເດ້ເນາະ ຄຶດຢາກນຳເຂົາໄດ້ນະ. ມາ ມາພີ່ນ້ອງກິນເຂົ້າ ນີ້ຕິບເຂົ້າມາເຈ້ ແມ່ເຖົ້າ. ເອີ ມື້ນີ້ແປກເນາະ ແມ່ເຖົ້າແຫຼມາໄດ້ ໂອ້ຍ ຜົວໃຫ້ມາເສີຍ. ເຂົາມາຈັກມື້ລະ ມື້ວານນີ້ກໍມາຢູ່ເບິດມື້. ແມ່ນບໍ່? ເອົາລະເມືອບ້ານລະ. ໃຜ? ເອົາລະ ຢູ່ໃນເຮືອນນະ ເອົາລູກ. ແມ່ໃຫຍ່ໄປໃສສະມື້? ບໍ່ຈັກ ຢູ່ໃນບ້ານບໍ່? ເຂົາໄປມີເຮືອນ ຈັກມາເອົາບໍ່? ເປັນຫາລູກນະ. ຊຸມເຈົ້າກໍມານອນພີ້ບໍ່ເດືອນ? ນອນຢູ່ເຮືອນຕົວນັ້ນ. ມັນເໝັນອັນ ຊິປູໜ້າໃໝ່ບໍ່? ມັນເໝັນປວກ ໄປທຸບເຮັດໃໝ່ ປວກຂຶ້ນ. ໂອ້ຍ ຊິເອົາຊັ້ນເທິງອອກເບິດ. ເຮັດຢູ່ຊັ້ນດຽວ. ຕົກລົງຊິມ້າງ ມ້າງລົງມາ ຫຼືວ່າຊິທຸບໃໝ່ເບິດ ຫຼືວ່າຊິເຮັດອັນໃດ ຫຼືວ່າມາຕົບແຕ່ງເອົາຕົວເກົ່າ? ຂ້ອຍຊິມ້າງແລ້ວກໍປ່ຽນແຕ່ຫຼັງຄານະ ເຮັດເປັນໂມເດີນ ຫຼັງຄາໂມເດີນເອົາ ເຮັດເປັນຊັ້ນດຽວ. ໄປທຸບເບິດກໍພໍແຮງແລ້ວເນາະ. ທຸບເບິດກໍຫ້ວຍ ບໍ່ແມ່ນເບິດ ມັນເກືອບສີ່ຫ້າແສນ. ເວົ້າງ່າຍໆ ກໍເອົາຊັ້ນວົນລົງ 6 ແສນພຸ້ນລະ ຄັນແມ່ນຕົກແຕ່ງຫຍັງ ເຮັດເປັນເງິນ ຂອງແນວວ່າຢາກອັນ ຢາກຍົກພື້ນຂຶ້ນອີກເລີຍ. ມັນຫຼາຍຢ່າງໃດ໋ ຄັນເຮົາທຸບໃໝ່ພັດ ຄັນທຸບ ຫ້ວຍ ຫຼາຍແສນ. ວ່າຄັນທຸບກໍຈຳໄດ້ເຮັດໃໝ່ເລີຍ. ອັນນີ້ເຮັດໃໝ່ແລ້ວ ທຸບກໍຊິບໍ່ເຮັດໃໝ່ນະ. ບໍ່ແລ້ວ ອັນນີ້ຄືເອົາລົງມານີ້ກໍຄືພື້ນ ເພາະວ່າຢາກອັນ ຢາກຍົກຂຶ້ນອີກຫັ້ນເດ້. ເຫັນບໍ່ ເຮືອນທາງບ້ານໃຕ້ ທາງບ້ານໃຕ້ນັ້ນ ທາງເລີຍໂຮງຮຽນໄປນຳບ້ານເພິ່ນ ງາມໆ ແລ້ວລາວເອົາລົງ ລາວໄປເຮັດໂມເດີນ ມາເຮັດໃໝ່. ເພາະວ່າຂ້ອຍບໍ່ໄດ້ຄິດວ່າຊິເຮັດແຕ່ເຮືອນໃນນັ້ນເດ້ ເພາະຂ້ອຍກໍຢາກມີເຮືອນຂອງເຈົ້າຂອງຢູ່ແລ້ວ ບໍ່ແມ່ນເຮືອນໝູ່. ຢືມແມ່ເຖົ້າອຳມາລາເຈົ້າເດ້. ໂອ້ຍ ເງິນແມ່ໃຫຍ່ແມ່ເຖົ້າ ມຶງກໍສ່ຳເງິນມຶງແຫຼະ. ບໍ່ແມ່ນ ຄວາມໝາຍກໍຄື ພໍ່ເຖົ້າແມ່ເຖົ້າຊິຢູ່ກັບໃຜຖ້າຊູໜີ? ບັດເຖົ້າໄປເນາະ. ບໍ່ແມ່ນ ຄວາມໝາຍກໍຄືແບບວ່າເຮົາຢາກມີເຮືອນແບບທີ່ເຮົາສ້າງຂຶ້ນມາແບບ ຄົນຄູ່ມື້ນີ້ເຂົາບໍ່ໄດ້ຢາກໄດ້ເຮືອນເກົ່າເຮືອນເດີມ. ເອີ ເຮົາບໍ່ໄດ້ ແມ່ນເຮືອນເກົ່າເຮືອນເດີມ ຄວາມໝາຍ ກູກໍສົມຄວນຊິໄປເນາະ. ເຈົ້າຫັ້ນສົມຄວນຊິໄປແລ້ວ ມາຢູ່ຫົວໄຮ່ໄປນາແລ້ວເນາະ. ໜີແລ້ວ. ເອີ ເຮັດເຊົາດຽວຢູ່ຫົວໄຮ່ໄປນາກໍຈົບ. ເກົ່າມີໃຜຢາກໄດ້ ບໍ່ແມ່ນເວົ້າ. ບໍ່ ໃນຊີວິດໜຶ່ງເຮົາກໍຢາກແບບວ່າ ເອີ ເຮືອນຫຼັງນີ້ນະ ຂ້ອຍເຮັດມາເອງ ຂ້ອຍສ້າງເອງ ຫາເງິນເອງ ຈັ່ງຊີ້ນະອ້າຍ ແບບ ແມ່ນໆ ອັນນີ້ເຂົ້າໃຈ ເຂົ້າໃຈ. ແບບ ກໍບໍ່ເຊີງວ່າຊິໜີປະແມ່ເຖົ້າໄປ ເຖົ້າແມ່ເຖົ້າໄປດອກ. ເວົ້າໄປນີ້ ກູເສຍດາຍເງິນກູເດ້ ເຮັດເຮືອນມູນຫັ້ນເບິດເກືອບເປັນແສນ. ຕໍ່ເຕີມນັ້ນນະ. ສົມມຸດເຮົາເຮັດເຮືອນຫຼັງໃໝ່ເນາະ ແມ່ເຖົ້າພໍ່ເຖົ້າແລ້ວຍັງມາຢູ່ນຳກໍ ເຮັດ ເຮັດເປັນແສນນະ ມັນຍັງບໍ່ທັນໄດ້ໄປຮອດໃສດອກ ອຳມາລາ ຫຼັງຄາກໍຍັງບໍ່ໄດ້ດອກ ເງິນແສນນັ້ນ. ນິດດຽວ. ແລ້ວກໍຕໍ່ເຕີມໃນບ້ານນະເດ້. ເອີ. ໂອ້ ເຈົ້າບໍ່ເປັນຄົນຕໍ່ເຕີມ. ແມ່ນ ໃສ່ກະຈອກກະຈົກຫຍັງນະ ທາສອງສາມທີ ຂ້າງໃນເຮັດເບິດ. ນີ້ຖ້າແມ່ນວ່າສ່ຳເຮືອນຫຼັງໜຶ່ງເນາະ. ເອົາ ຕະກີ້ມັນຂອງບໍ່ໄດ້ແພງພໍສ່ຽວ. ລັກແຊມກໍໄດ້ທຸນຫຼາຍໆຢູ່ ທັງນອກທັງນ້ຳກໍໃສ່ເບິດແທ້ນະ. ແລ້ວບັດນີ້ເດ້ຊະ ຊຸມື້ນີ້ ໂອ້ຍ ຢາກເຮັດເຮືອນແລ້ວບັດນີ້. ຊິເຮັດໄປຫຍັງ? ຈົກຫາກໍເມື່ອຍຈົກເລີຍ. ບໍ່ ມັນບໍ່ມີເລີຍເນາະບັດນີ້ ບັດມັນບໍ່ມີໃຜຢາກເຮັດເຮືອນບັດນີ້. ຕະກີ້ ຢາກຢູ່ຫົວໄຮ່ປາຍນາ. ເພາະວ່າດິນດອນເຮົາເຮັດເຮືອນເຮົາກໍມີ ກິນບໍ່ໄດ້. ຄັນເຮົາຢາກເຮັດເຮືອນງາມກໍຄືຊິເຮັດອີກຫຼັງໜຶ່ງຫັ້ນນະ ບໍ່ເຮັດແບບວ່າຫຼັງນີ້ຫັ້ນນະ. ອີ່ຫຼີໃດ໋ ໃຜກໍມີຄວາມ ແບບວ່າຢາກມີເຮືອນແບບສອງຫຼັງຊີ້ນະເຮີ້ຍ. ຊິເວົ້າແລ້ວກໍເວົ້າເພິ່ນງ່າຍໆ ເພິ່ນ ເຮັດສອງຫຼັງ ຢາກມີຊີວິດເປັນຂອງຕົວເອງ. ແມ່ນ ອັນນີ້ມັນອິດສະຫຼະໃດ໋ ມັນມີຄວາມສຸກ ຄວາມສຸກໂລດແຫຼະ. ເພາະສະນັ້ນ ຢາກມີຊີວິດເປັນຂອງຕົວເອງ ເພາະສະນັ້ນ ເຈົ້າຟ້າວປາອີເຖົ້າ. ປາແລ້ວຂ້ອຍຊິ ຊິໄດ້ມີຊີວິດເປັນຂອງຕົວເອງ. ໂອ້ ປວດຫົວ ໄມ່ເຊື່ອກັນນີ້ ດີໄດ໋ ໄມ່ເຊື່ອກັນ. ປາກັບມັນລະມາກັບຂ້ອຍ ຈົບ. ອະນາຄົດສົດໃສແລ້ວບໍ່? ແມ່ສ່ຽວກໍຈ້ອງແຕ່ຊິໃຫ້ເຂົາປະເມຍເຂົາ. ສ່ຽວກໍຂວາງ. ເຖົ້າກັບເມຍເຮົາ ໜຸ່ມກັບເມຍເຂົາ ເຮັດຈັ່ງໃດ? ຄັນມັນປາບໍ່ໄດ້ ກັບມຶງນະ ກູຊິບໍ່ຈົ່ມບໍ່ວ່າຈັກ ນີ້ ຄັນໄປເອົາຜູ້ອື່ນເດ້ຊະ ໄປເອົາຜູ້ອື່ນ ຍາມຢຽບຄວາມ ຊິໄປບາແລ້ວບໍ່ເຈ້? ມ່ວນພີ່ນ້ອງ ຢູ່ກັບທີມງານ ແມ່ນເຊື່ອມາລາ ລາວກິນນົມເກັ່ງ ກິນນົມ ນົມຫຍັງ? ນົມ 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 ເອົ້າ ສາຍາລາວອີ່ຫຍັງນະ? ງົວນ້ອຍກິນນົມ ເອີ ງົວນ້ອຍກິນນົມ ເວົ້າກໍບໍ່ໄດ້ຈິງ ລະອຸກອັ່ງນຳພວກ ເຈົ້າເວົ້າງ່າຍໆ ດູດໂຄຍເກັ່ງ ໃຜຊິມາແຂ່ງກັບນາງຈ້າ ຟ້າຊິບໍ່ເຫຼືອງ ເວົ້າຢູ່ນ້ຳກໍບໍ່ມີ ອາມາລາ ເຈົ້າເປັນຄົນສວຍ ເຈົ້າຊິໄປເວົ້າແນວນັ້ນ ເອີ ມື້ນີ້ກໍຫວຍຊິອອກນຳ ມື້ນີ້ນັ້ນ ບັດຊຸຂ້ອຍເວົ້ານຳ ຈະໄດ້ ອັນເຂົາເຈົ້າຊິໃຫ້ຊຸຂ້ອຍ ຕາໄດ້ເບິ່ງຂະໜາດເປັນຄົນສວຍຄົນຜູ້ດີ ເອີ ເດັກນ້ອຍ FC ຊິວ່າຊຸຂ້ອຍໝົກໝຸ່ນ ເພິ່ນແຮ່ງບອກວ່າຊຸມເຮົາພາເວົ້າ ບໍ່ສ່ຽວກໍເຈີມາແລ້ວ ສ່ຽວ ເອົາ ຜູ້ມັກເຂົາກໍມັກແນວນີ້ແຫຼະ ເຮີ້ຍ ເຮີ້ຍ ເນາະ ເຮີ້ຍ ວ່າບໍ່ ໂອ້ ຜູ້ບໍ່ມັກກໍເລື່ອນໄປ ເອົ້າ ຜູ້ມາຈີບ ຜູ້ເຂົ້າມາຫາເຂົາກໍມັກແນວນີ້ ເຮີ້ຍ ມັກເຖື່ອນ ໆ ມັກເຖື່ອນໆ ເຮົາມັກຄຳນີ້ ຄຳວ່າເຖື່ອນໆນີ້ເຮົາມັກ ສົງໄສ ສົງໄສອັນພໍ່ເສຍລີໂອຊິຖືກໃຈແຮງ ມັກເຖື່ອນໆ ເອົ້າ ອີຫຍັງຊິເຖື່ອນໆ ເອີ ເບິ່ງເດີຈ້າ ໜັງໜາກ່ອນຊິຖືກເລກມື້ນີ້ກໍ ດີໃຈເດ້ ຊິຖືກເລກ ມີໃຜໄດ້ເລກເດັດຢູ່ບໍ່? ໂຊໜາເນາະ ບໍ່ແມ່ນໜັງໜາໂຊ ມື້ນີ້ຊິບໍ່ໄດ້ເມືອດອກ ມີເສຍມາລາລາວຊິ ເມືອລະໂມງແຮງຖືກເດີ ນາງກໍພັບພຽບລຽບຮ້ອຍ ເປັນຄົນຈະບາ ກັບຄົນເຈແຫຼະນີ້ລະ ກັບຄົນເຈແຫຼະ ເຈແຫຼະໃຫ້ພອນແດ່ ຕົ້ນປຸດອອກໄປ ປົກກະຕິຫາຕົ້ມຫາແກງ ບັດນີ້ນະ ໂດຍເຈແຫຼະ ຄ້ານເຂົ້າ ຖ້າລຸ້ນນຳກັນເນາະ ແມ່ສ່ຽວ ເຈົ້າຄືບໍ່ເວົ້າຫຍອກແມ່ສ່ຽວຄຳວ່າ ອີນ້ອຍ ຖ້າກູຖືກງວດນີ້ກໍງວດໜ້າກູຈັ່ງຊິຈ່າຍມຶງເດີ ເວົ້າ ເວົ້າແລ້ວ ຂ້ອຍ ແມ່ນບໍ່? ເບິດແລ້ວ ຂ້ອຍບອກໃຫ້ມັນມາລຸ້ນເລກນຳກັນຢູ່ພີ້ ແມ່ນບໍ່? ມັນກໍບໍ່ມາ ຫັ້ນແຫຼະ ເຮົາກໍຊວນເພິ່ນຢູ່ ຊວນເພິ່ນ ຊວນບໍ່ ຖ້າສົມມຸດໄດ້ລຸ້ນເລກກັບແມ່ເລກ ຄືເປັນຕາມ່ວນແທ້ເນາະ ຫຼົບໜີ ຫຼົບໜີ ຊື້ໄປເບິ່ງໄດ້ໆ ເອີຍ ຖ້າເປັນເທີນະ ທີ່ຈິງນະກໍຊື້ແຄ່ ສູງສຸດກໍ 50 ບາດ 20 ບາດເນາະ ເຮົາຊື້ເນາະ 30 ບາດ ບໍ່ໄດ້ຊື້ວ່າ ຄັນລາວຮັບເອງນະ ເອີ ໄດ້ເງິນຫຼາຍ ຄັນລາວຮັບເອງນະ ລາວກໍບໍ່ຢາກໃຫ້ຖືກ ໄດ້ກໍແນວໜຶ່ງນີ້ລະ ຜູ້ໜຶ່ງກັບຜູ້ສອງ ຜູ້ສອງກັບຜູ້ສາມ ໄດ້ກະຖືກມື້ນີ້ທຳແມ່ຢູ່ ນີ້ໄງ ມານັ່ງຄິດເບັດໄດ້ບັກຫຼາຍ ສາມສີ່ໂຕ ໄດ້ຈັກໂຕບໍ່ນະ ເບິ່ງແດ່ປາເຂັງອະ ໂຕບັກໃຫຍ່ສາມໂຕ ເອົາເບິ່ງດູພໍ່ສ່ຽວ ມັນມີກິ່ນແລ້ວ ໃຊ້ລະປາຄໍ່ເຈົ້າ ມັນເບິດນັ້ນຕິ ເອົ້າ ປີ້ງລະປາຄໍ່ນະ ຕັ້ງວ່າໄວ້ ສີ່ໂຕທັງປາຄໍ່ ປາຄໍ່ນະ ປົດບໍ່ໄດ້ກໍຄາວ ປາດຸກຫຼາຍອີ່ຫຼີມື້ນັ້ນນະວ່າລົງໃນນີ້ນະ ຈັກໜ້ອຍ ຈັກໜ້ອຍ ປາບໍ່ມາເລີຍເນາະ ມັນປາບໍ່ມາມື້ນີ້ນະ ມື້ເຊົ້ານີ້ຕອນຂ້ອຍມານະ ເຫັນປາດຸກຢູ່ບໍ່ ແລ່ນ ເອື້ອຍເຫັນມີດໄວ້ຂ້າງເຈົ້າ ເຂົາມາໃສ່ເບັດຍັງໄດ້ບັກຫຼາຍ ມີດໃໝ່ ປາດຸກມັນກາງຄືນເຮີ້ຍ ມື້ນັ້ນມັນຫຼິ້ນຈົນວ່ານ້ຳຂຸ່ນປາດຸກນະ ໂອ້ຍ ມື້ນັ້ນຊູໃສ່ເວັນຖືກຢູ່ ບໍ່ ຖືກແຕ່ປາເຂັງ ຂ້ອຍເທິງຫຼັບເທິງ ປາຄໍ່ ປາດຸກມັນບໍ່ໄດ້ ປາດຸກກາງຄືນ ເຮີ້ຍ ກາງເວັນນະ ປາຄໍ່ກັບປາເຂັງ ບ່າວອ້ອຍຕົກຄັນໄຖນາມາ ເຈົ້າໄປແທກນີ້ນະ ເຈົ້າຊິເຮັດທາງກີ່ລົງມາບໍ່ ຈັ່ງຈະໄປແທກ ໂອ້ຍ ຂ້ອຍແທກໄວ້ແລ້ວ ຂ້ອຍຍັງໄມ່ ອັນເຮັດທາງໄວ້ ມານີ້ ມາເອົາມາໄວ້ຢູ່ນີ້ລະ ຂ້ອຍເລີຍໄປແທກໄວ້ ເພື່ອຊິເມືອປີ້ງ ເຮົາຄິດວ່າເພິ່ນຮ້ອງຫຍັງເຫຼັ້ນໆ ມາກວນ ໄດ້ ໂຕກັນໄດ້ ໃສ່ແກ້ວຕົວນັ້ນ ເຫຼັ້ນບໍ່ເຈົ້າ ລິບປຸ້ຍ ແລ້ວໄປເບິ່ງເຂົ້າໝຸ່ນໝົດເຂົ້າມັນ ຊິໄດ້ປຸງໝໍ້ນັ້ນ ອັນໃດ ຈິກໃບມື ມັນໄມ່ມີອະໄລ ມັນລິບຢູ່ ມັນດຶງເດັດຈະໄປແລ້ວນະ ມີແຕ່ປາຊິວຢູ່ ຕອນແລກເພິ່ນວ່າມັນກິນບັກເລິກໆ ເຮົາລົງມາເມື່ອກີ້ນີ້ເຫັນແຕ່ລູກແມ່ເຖົ້າມາລາ ພີ່ນ້ອງ ນອນສອງໂຕ ອີຫຍັງ ກະສອບອັນ ອ້າວ ອີນີ້ມຶງໄດ້ລູກເປັນໂຕຕິ. ຕາຍແລ້ວ ກະສອບອັນຫຍ້າເພິ່ນກະປະເກເລໄວ້ໃຫ້ງົວຈົກກິນ. ເຈົ້າລະບໍ່ມາຫາໝູ່ຫາພວກ ເບິ່ງແດ່ ເຂົາລະອອກລູກສອງໂຕ. ຈັກຮອດມັນໄດ້ຄືໄປເບິ່ງກ່ອນມື້ນັ້ນ ຈັກເອົາ ມັນຄຽດຕົງທີ່ເຮົາບໍ່ໄດ້ເທ ມັນບໍ່ຈັກໃຫ້ມັນກິນໃນກະສອບເອົາ. ກິນແບບບຸບເຟ. ໂອ້ຍ ປ່ອຍເລີຍຄ່ະ ສ່ວນນ້ອຍປ່ອຍເລີຍ. ແມ່ອີ່ໂຕເງິນໂຕທອງບໍ? ຢ່າເອີ້ນອ້າຍອຳມາລາ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ເກັບພາບບັນຍາກາດໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ. ນັ່ງຫຼິ້ນຈັກໜ່ອຍຊິເມືອ. ເພິ່ນບອກວ່າເພິ່ນຊິຊື້ເກີບແກ້ວມາໃຫ້ມັນ.